ဝဲဒါဒီညာတောစိကောနီလောတပူဝဲဒါခရပူခဲလာတေတီယာတနီအီအနာဟုဘလိတတခုဆောက်လဲမီဝဒါမာတက်ဆဒိုယဲဆဖိုလွစီတာတလလွစီခောအဲတတိတိဒါကေဒေါ်ဘာတူဖန်တလဝဲတီအဂေါနီလောကဆိုင်ရှုခရီအနောက်ဆာဒဝဲမာဝဲဒါဒီညာတောစိကောနီလောကဆိုင်ယောနီမီဝဒါတတကွေးခဆာဒေါ်ဂေဝဲဒေါ်တောဝဲလွဲဒါလဲပဝဲတိတဖာဖောခုံနီလောကဆိုင်ရှုခရီဒါဝဲအဲဝဲဒါအတူအတာတိတဖာလဲမီဝဒါပဝဲလဲအမအမတောတိတဖာဒေ